သၢဝ်ဢိူၺ်း။ ၸိူဝ်းယဝ်ႉၼႃႇ။ လူင်လီၵေႃႈမီးဢႃႈ လူင်လီ။ ၵွင်ၶဝ်ႈၶႃႈ ပီႈၼွင်ႉမိူင်းၵႆၶဝ် ၶဝ်ႈမႃးၵွင်ၶဝ်ႈ။ ၵမ်းၼႆႉတႄႉ ပီႈၼၢင်းဝႃႈ ႁၼ်ၵမ်းၼႆႉ ဢၢႆႈမႄႈဢိူၺ်း လၢတ်ႈတေႃႇဢိတ်းၼႃႇ ၽၢၵ်ႇၶေႃႈၵႂၢမ်းထိုင်ပီႈၼၢင်းၼႆႉလႄႈ တေၽၢၵ်ႇဝႃႈႁိုဝ်။ ပီႈၼၢင်းဢိူၺ်း ပီႈၼၢင်းဢိူၺ်း တုၵ်ႉၶၼႃႇ ဢိူဝ်ႈ မႃးၸွႆႈဢိတ်းၼႃႇ သူင်ႇငိုၼ်းထႆးမႃးၽွင်ႈၼႆလႄႈ။ ၼေႃႈ ပၢင်တိုၵ်းဢိတ်းၼႃႇၵေႃႈ မႃးထႅင်ႈမိူဝ်ႈၸႃႉၼႃႇ။ ၵမ်းၵေႃႈယဝ်ႉဢိူဝ်ႈ။ ယဝ်ႉယဝ်ႉ။ ၼေႃႈ မႃးလိုဝ်ႈၵမ်းလႃႈ ၶဝ်ၵိၼ်လႆႈဢေႃႈ။ ယၢင်ႈၵမ်းလႃႈ ဢလူဝ်းၼႃႇလႄႈ။ ဝႃႈႁဝ်းလိုဝ်ႈၵူၺ်း ႁဝ်းလူင်းၵူၺ်း ႁဝ်းတီႈ ဢိူဝ်ႈ ယႂ်ႇၵေႃႈ ၵေႃႈလႆႈၸဝ်ႈလႄႈ ဝႃႈလူင်းလႄႈ ယႂ်ႇဝႃႈၼေႃႈ။ ၶဝ်လႆႈၶမ်တၢႆ ႁဝ်းတၢႆ။ ၸဝ်ႈလႄႈ တေဝႃႈ တၢႆ။ ဢိူဝ်ႈ ၸၢႆးလႅင်းႁၢၼ် တေတၢႆဢႃႈ။ မႃးၶႅၼ်းဢိူဝ်ႈၼႆၼႃႇ။ ဢၼ်ၵိၼ်ၵျေႃႇၼၼ်ႉၼႆႉ ၸၢႆးလႅင်းႁၢၼ်ၼႃႇ ဢၼ်ႁဵတ်းၼၢင်းဢူႈၽိင်ႇ ၶုၼ်သၢမ်လေႃႉ။ ဢၼ်လွၵ်ႇၵိၼ်ၵႅတ်ႇ။ ဢိူဝ်ႈ ၵိၼ်မိူဝ်ႈမၼ်းငွႆႈၶဵဝ် မၼ်းလႆႈပဵၼ်ၼၢင်းႁေႃၶမ်း ၶုၼ်ႁေႃၶမ်းၼႆယူႇ။ ၵေႃႈ တႅင်ႇငၢၼ်းၼႆႉ ၸဝ်ႈၽႃႉၸၢႆးၶဝ်ၵေႃႈ တႅင်ႇဝၼ်း ဢုပ်ႇၵႃႈၵေႃႇၵႃႈပဵၼ် ပေႃးဝၼ်းၼၼ်ႉၼေႃႈ ပေႃးလႆႈဝႃႈၵူၼ်းယွင်ႇဢႃႈၼေႃႈ။ တီႈၵႃႈမီးမူၼ်းလႃႈ။ ၵေႃႈၼေႃႈ ၵိၼ်ႁူယႃႈ။ ၸဝ်ႈလုၵ်ႈဝၵ်ႈမႃး။ တေမိူဝ်းတေႃႇမႄႈၶိမ်းၵူၺ်းဢေႃႈ။ ဢေႃႈ လုၵ်ႈၵမ်ႈၽွင်ႈၵေႃႈ ႁိူဝ်ႉၼႃႇဝႃႈလႆႈ ပႆတၢင်းမႃး ပေႃးၶႂ်ႈတူၵ်းတီႈၼႃႈ။ လႄႈ 11 မူင်းၶႃႈ ဢွၼ်ၵၼ်မႃးၵိၼ်ၶဝ်ႈၶႃႈၼႆႉၼႃႇ မိူဝ်ႈၼႆႉမႃးပၢတ်ႇၶဝ်ႈ။ ၸဝ်ႈၼႃးသမ်ႉ ႁဵတ်းၽၵ်းပႆႇတၼ်းသုၵ်းၶႃႈၼႆႉၼႃႇ ႁဵတ်းမႃးလိုဝ်ႈပႅတ်ႈယဝ်ႉၶႃႈ။ လဵင်ႉၶႂၢင်ဢိူဝ်ႈ မႃးၼႆႉ။ လဵင်ႉၽၵ်းၵၢတ်ႇၵႅင်ၶႃႈ။ ဢေႃႈ ၽၵ်းၵၢတ်ႇၵႅင်ၼႆႉ မၢၵ်ႇၶီႈလဵၵ်းၵႂႃႇၼႆႉၼႃႇ လဵင်ႉၵႅၼ်ႇၶႅင်လၢႆ မိူဝ်ႈၼႆႉတႄႉ။ ဢၼ်တူၺ်းၼႆႉ ဢၢပ်ႈလိူတ်ႇယင်းၼေႃႈ၊ ၵေႃႈတၢၵ်ႇၼႂ်းၼမ်ႉထူၼ်ႈ။ ပၢတ်ႇဢဝ်ၼႆႉၵေႃႈ လွႆးလွႆးၼႃႇ ၶဝ်ၼႃႇ လီၼႃႇ တႅတ်ႇၽႅဝ်လႄႈၽႅဝ်ၼၼ်ႉ ႁူမ်ႈၽႅဝ်လႄႈၽႅဝ်ၼၼ်ႉ။